ལ་དྭགས་ཡོངས་སི་མི་མང་ལྷན་རྒྱས་ཚང་མ་ལ་ཏེ་ནེ་ང་ཞ་ཆོས་ཚོགས་ཚང་མའི་ཕྱོགས་ནེ་ཡང་ལན་ཅིག་ཉེ་ཞའི་དུན་ལ་མཇལ་ཏེ་ཨིན། ལྷན་རྒྱས་ཉེ་ཞ་ཚང་མ་དག་ས་ཏེ་ནེ་ཡང་ང་ཞ་ཆོས་ཚོགས་ཚང་ཀའི་ཕྱོགས་ནེ་པྲེས་ཀོན་ཕ་རེནས་ཤིག་ཁུར་ཏེ་ཉེ་ཞའི་དུན་ལ་ཏེ་བ་མཇལ་ཏེ་ཨིན། རྒྱུ་མཚན་པོ་ཞུ་ན་ཏེ་ནེ་ང་དང་ཚང་མ་བུད་ཀ་ནེ་ཞག་གུན་ན་ཏེ་ནེ་གླེ་ནང་ཧ་ལང་སི་ལིང་མང་པོ་ཡོད་པིན། ཏེ་ནེ་ང་དང་ཏེ་བོ་མན་པ་ཏེ་ནེ་ལྡི་ལི་ནང་མ་ཧ་ལང་སི་ལིང་མ་མང་པོ་ཞིག་ང་དང་སོང་སྟེ་ཡོད་པིན། ཏེ་ནེ་བུད་ཀ་ནེ་ཞག་གུན་ནེ་ནང་ཏེ་ནེ་ང་དང་ཚང་མ་ཐུགས་ཁུར་ཟིན་ནོག། ཏེ་ནེ་ལ་དྭགས་སི་དོན་ས་ཀ་ལ་དྭགས་སི་སྲུང་སྐྱོབ་བི་ཕི་ཡ་ཏེ་ནེ་ཨེ་པེགས་བོ་ཌི་དང་ཏེ་ནེ་ཀར་གིལ་ཌེ་མོ་ཀྲེ་ཊིག་ཨེ་ལ་ཡན་སི་ཉིས་ཀའི་ཏེ་ནེ་དག་ས་པྲོ་ཊེསྚ་ཞིག་ག་པ་ད་ཡ་ཏྲ་ང་དང་དག་ས་ལྡི་ལི་ནང་སོང་སྟེ་དེ་རིང་ང་དང་མདང་ར་ང་དང་ཏེ་མཇུག་བསྡུ་བ་མཛད་དེ་ནོག། ཏེ་ནེ་ཏེ་དབུ་ཁྲིད་པོ་ཏེ་ནེ་པ་ད་ཡ་ཏྲའི་ཏེ་ནེ་ག་བསོད་ནམས་དབང་ཕྱུག་སྐུ་མདུན་ནེ་མཛད་དེ་ནང་ཡོད་དེ་ནོག་ཇུ། ཏེ་ནང་པོ་ཁོང་ནང་མཉམ་པོ་ཏེ་ནེ་ཧ་ལམ་ཧ་ལམ་མི་ག་ 150 60 ཞིག་ཙོགས་ཤིག་མཉམ་པོ་ཡོད་དེ་ནོག། ཏེ་ནེ་དེ་རིང་མ་ཉེ་ཞའི་དུན་ལ་ཐད་པའི་གནས་ཚུལ་ཅིག་ཁུར་ཏེ་ང་ཞ་མཇལ་ཏེ་ཨིན་ཇུ། ཏེ་ནེ་པ་ད་ཡ་ཏྲའི་མི་མང་ཚང་མ་ཏེ་ནེ་ཐོ་རེས་པོ་གནམ་གྲུ་བརྒྱུད་དེ་ཏེ་ནེ་ཁོང་ཚང་མ་ལ་དྭགས་ལ་སྐྱོད་དེ་ནང་ཡོད་དེ་ནོག་ཇུ། ཏེ་ནེ་ཏེ་ཕི་ཡ་ངས་ལ་དྭགས་ཡོངས་སི་མི་མང་ལྷན་རྒྱས་ཚང་མ་ལ་ཏེ་ཞུ་བ་ཕུལ་ལེད། ཏེ་ནེ་ཐོ་རེས་པོ་ཆུ་ཚོད་7་ནང་15་ཙོགས་ཤིག་གི་ཀ་ཏེ་ནེ་ཁོང་གནམ་གྲུ་ཏེ་ནེ་ང་དང་གླེ་བ་ཀུ་ལ་རིན་པོ་ཆེ་ཨེར་པོརྚ་ཀ་ཐོ་རེ་ལེབ་བ་མཛད་ཅེས་ཨིན་ནོག་ཇུ། སྐྱོད་པ་སང་ཏེ་ནེ་གླེ་གཞུང་འཁོར་ལ་དུག་ཀ་ནེ་ཏེ་ནེ་ཙམ་ཞིག་འགོ་པ་ཡོད་འགྲོ། ཏེ་ནེ་ཚོགས་པ་ཡོད་འགྲོ། ཨ་མ་ཚོགས་པ་ཡོད་འགྲོ། གཞོན་ནུ་ཚོགས་པ་ཡོད་འགྲོ། ཏེ་ནེ་ལ་དྭགས་སི་མི་མང་ལྷན་རྒྱས་ལ་ཞུ་བ་ཕུལ་ལ་ཏེ་ནེ་གླེ་གཞུང་འཁོར་ནང་ཡོད་ཁན་ཚང་མ་ཏེ་ནེ་ཁོང་ང་ང་དང་ཚང་མས་ཏེ་ནེ་ཕེབས་བསུ་མ་གང་ཤན་ཅིག་ཐོ་རེ་ཆོས་ཚོགས་ཚང་མའི་ཐོག་ནེ་ཕྱོགས་ནེ་བཏང་ཅེས་ཨིན་ཇུ། ཏེ་ཕི་ཡ་ཏེ་ནེ་ཉེ་ཞ་མི་མང་ཚང་མ་ལ་ང་ཞའི་ཞུ་བ་ཨིན། ཉེ་ཞ་ཚང་མ་ཀ་ནེ་མེད་ཐོ་རེས་ཏ་རིག་གི་5་སྔ་ཏོག་ཆུ་ཚོད་7་ནང་15འི་ཀ་ཏེ་ནེ་ཉེ་ཞ་ཚང་མ་རྒྱ་ལམ་མི་ཐ་མ་ཀ་བིང་སྟེ་ཉེ་ཞ་ཚང་མ་ཁོང་ང་ཕེབས་བསུ་ལ་སྐྱོད་ཞུ་ཅེས་ཨིན། བདེན་པ་ང་དང་ཚང་མ་ཐུགས་ཁུར་ཟོས། ཏེ་ནེ་ཁོང་ངི་ལ་དྭགས་སི་དོན་ཚན་ཕི་ཡ་ཏེ་ནེ་ཧ་ལམ་ཧ་ལམ་ཟླ་གཅིག་ཅིག་ཏེ་ནེ་ཁོང་ཨིན་ནེ་ལྡི་ལི་ཙོགས་ལ་ཁོང་འགྲུལ་ཏེ་ཏེ་ནེ་ཏེ་ན་ང་རང་ཟུར་མོ་ཡོང་ནང་ནགས་བར་དོ་སྔོན་ནང་ཏེ་ནེ་གམ་པ་ཚང་མ་ཆུ་སྒང་བིང་ནང་ཏེ་ནེ་ཁོང་ལ་དྭགས་སི་དོན་ལ་ཁོང་ཨིན་ནེ་ཞབས་ཁྲུ་ལ་སྐྱོད་དེ་ཨིན་པིན་ཇུ། ཏེ་ནེ་ཏེ་བོའི་ཕི་ཡ་ང་དང་ཚང་མས་དེ་རིང་ང་དང་ཚང་མས་ཁོང་ང་རྩི་བ་ཕུལ་དགོས་ཤེས་པོ་མ་ཁག་ཅན་ཨིན་ནོག་བསམ་མ་རག། ཏེ་ནེ་ཏེ་བོ་མན་པ་ཏེ་ནེ་ང་ཞ་དེ་རིང་ཏེ་བོའང་པ་ཏ་སོང་། ཏེ་ནེ་མི་མང་སྦན་ཅིག་དེ་རིང་གནམ་གྲུ་བརྒྱུད་དེ་ཏེ་ནེ་ཁོང་ཀ་བོ་ན་ལས་ཁག་ཅན་ཡོད་ཟེར་ཁན་འུན་ཏེ་ནེ་དེ་རིང་ཁོང་སྐྱོད་ད་མཛད་ཏོག། ཏེ་ནེ་ཨིན་ན་མི་ཌི་ཡ་བརྒྱུད་དེ་ངས་ཏེ་བོ་ཞུ་བ་ཕུལ་ཅེས་རག། ཏེ་ནེ་ཉེ་ཞ་ཚང་མའང་ཏེ་ནེ་ཐོ་རེ་ཆུ་ཚོད་ག་རི་8་ཚག་པ་ང་དང་ཤེ་ནམ་གོང་མའི་ཏེ་ནེ་ཀོ་མུ་ནི་ཊི་ཧོལ་ཡང་ན་ང་དང་ཕོར་རོཌ་ཞུ་ནོག། ཏེ་ནེ་ཤེ་ནམ་མི་གོང་མའི་ཏེ་ནེ་ཀོ་མུ་ནི་ཊི་ཧོལ་ལ་ཉེ་ཞ་ཚང་མ་ཀ་ནེ་མེད་སྐྱོད་ད་མཛད་ཞུ་ཅེས་ཨིན། ཏེ་ནེ་ཅི་ཟེར་ན་ང་དང་ཚང་མས་ཁོང་ང་རྩི་བ་ཕུལ་དགོས་ཤེས་པོ་མ་ཁག་ཅན་ཨིན་ནོག་བསམ་མ་རག། ཏེ་ནེ་ང་དང་ཏེ་བོ་ཁོང་ང་འོས་པ་ཞིག་ཨིན་ནོག་བསམ་མ་རག། ཏེ་ནའོ་ངས་ཉེ་ཞ་ཚང་མ་ལ་ཞུ་ཅེས་ཨིན། ཏེ་ནེ་ཨི་ཡོག་མ་ངས་ཏེ་ནེ་ཨུར་དུ་ནང་ཡ་ཧིན་དི་ནང་ཏེ་ནེ་རམ་ཛན་ལ་ངས་ཞུ་བ་ཕུལ་ཨིན། ཨིན་ན་སྐོར་བོ་ཙེག་མོལ་ཅེས་ལ། शुक्रिया। जैसे कि आप सबको मालूम है कि हमारे लद्दाख के एपेक्स बॉडी और केडीए के जो है एक इनिशिएटिव पे सितंबर 1 को जो है हमने यहाँ से हमारे सोनम वांगचुक जी की क़यादत में पद यात्रा, एक पीसफुल जो है पद यात्रा निकला था, जो बहुत ही सक्सेसफुल तरीके से जो है दिल्ली पहुँच के वो लोग वापस आ रहे हैं कल। तो अब हमारा ये फ़र्ज़ बनता है कि हम जितने भी पद यात्री यहाँ से गए थे, उनका जो है स्वागत के लिए कल हम सारे जो है सड़कों पे आए। तो कल हमने इसी सिलसिले में एक प्रोग्राम रखा है, जिसमें कल लगभग तकरीबन 100 पद यात्री जो है वो बाय एयर जहाज़ से आ रहे हैं। इसमें हमारे एपेक्स बॉडी के जितने भी मेंबर हैं वो सारे एयरपोर्ट पे आएंगे उनको स्वागत करने के लिए। और जनता से, लोगों से हम ये अपील करते हैं, उनके स्वागत में आप सभी जो है रास्ते के साथ जो है खदक्स लेके उनको वेलकम करें। हम उनको जो है कुशोक बकुला रिम्पोछे एयरपोर्ट पे सुबह लगभग 7:30 बजे उनको रिसीव करेंगे और 7:30 बजे उनको रिसीव करके जो है हम एयरपोर्ट से जो है आपका fort road community hall, जो अपर शेनम कम्युनिटी हॉल है, वहाँ पे उनको ले जाएंगे। तो आप सभी जो है रोड के साइड में उनको वेलकम करें, क्योंकि सारे लोग एयरपोर्ट में नहीं आ सकते हैं। मैं रिक्वेस्ट ये करूँगा कि जो एपेक्स के मेंबर्स हैं वो सारे एयरपोर्ट पे आएँ, क्योंकि आज हम यहाँ पर रिलीजियस ऑर्गेनाइजेशन की तरफ से ये प्रेस कॉन्फ्रेंस दे रहे हैं, मगर ये प्रोग्राम पूरे एपेक्स का है। तो यहाँ पे जितने भी एपेक्स के मेंबर हैं, इवन केडीए के भी अगर कोई मेंबर है, वो भी जो है एयरपोर्ट पे आए उनको स्वागत के लिए। हम उनको एयरपोर्ट पे स्वागत करके, वेलकम करके उनको जो है ले जाएंगे fort road community hall. और साथ साथ कुछ हमारे मेंबर पदयात्री पहले ही वो पहुंचे हैं यहाँ पर अपने कुछ काम की वजह से। हमें सुनने में मिला है वो आज आए थे, यहाँ लेह पहुंच गए हैं। उनसे हम ये निवेदन करते हैं कि कल वो या एयरपोर्ट पे या सीधा जो है fort road community hall में आए, ताकि हम उनको भी जो है वहाँ पर स्वागत कर सके, उनको भी फैसिलिटेट कर सके। तो यही आपके माध्यम से सबको हम ये एक बार फिर ये इल्तिजा करते हैं, सभी जो है उनके स्वागत में सुबह 7:30 बजे से लेके 8, 8:30 तक शायद लग जाएगा, क्योंकि दो फ्लाइट में वो लोग आ रहे हैं। तो सभी जो है सड़कों के आसपास रहें। सबका बहुत बहुत धन्यवाद। ཀ་ལེ། ཏེ་ནེ་ཐོ་རེས་ལ་ང་ཏང་དབུ་སྐྱོང་ཚང་མ་ཉམ་པོ་སྐྱོད་ཅེས་ནོག་ཡ། ཏེ་ནེ་ཞབས་དྲུང་ལ་སྐྱོད་ཁན་གུན་སྐྱོད་ཅེས་ནོག་ལེ། ཏེ་ནང་ནེ་ཏེ་ནེ་ཀ་བསོད་ནམས་དབང་ཕྱུག་ལེ་བཞུགས་སེ་ཡོད་ཀྱག། ཏེ་ན་ཙོགས་ལ་ཏེ་ནེ་ང་ཏང་ཀ་ཚེ་རིང་ལེ་གུན་ནང་བཞུགས་སེ་ཡོད་ཀྱག། སོང་པ་ཚང་མ་སྐྱོད་ཅེས་ནོག། ཀ་ཁུ་ཤེས་ནོག། ཀ་རིག་འཛིན་ལེ་ངས་ཏེ་བོ་དྲི་བ་ཅོ་ནོག། ཀ་ས་དག་ས་ཀ་ཟུག་ཞིག་ཀ་ལེ་ལྡི་ལི་ཡ་དག་ས་མི་ཊིང་ཅིག་འགྲུལ་ལེ་ནང་ཡོད་ལེ། ཏེ་ནེ་སོང་པ་སང་ཏེ་བོའི་སྐོར་ལ་མ་ཟུག་ཞིག་ཀ་ང་ཏན་ཏན་ཅིག་རྒྱུས་མེད། བཊ་ཨིན་ནའང་ཀ་ཟུག་ཞིག་ཀ་ང་ཞལ་ལྟ་ཆ་ཁན་ཅིག་དག་ས་ཙ་པིག་ཞིག་ང་ལ་ཞལ་ལྟ་སོང་། ཏེ་བས་ན་ང་ཀ་ཙམ་ཞིག་ཧ་གོ་ར། ཏེ་ནེ་ངའི་བསམ་པའི་ནང་ང་ཏང་ཚང་མ་ཐུགས་རྒྱུས་ཟིན་ནོག། ཏེ་ནེ་ཁོང་ངི་ཞུ་བ་ཞིག་དག་ས་ང་ཏང་MHA་ཡ་ཕུལ་ཏེ་ཡོད་དེ་ནོག་ཧ་ལ་ལེ། སྐྱོད་པ་སང་རེ་བ་ཏེ་བོ་ཅོས་ཏེ་ཡོད་ཀྱག། དེ་རིང་ལི་ཌར་ཙམ་ཞིག་བཞུགས་ཏེ་ནོག། ཁ་བོ་བསོད་ནམས་དབང་ཕྱུག་སྐུ་མདུན་ནང་ཡོད་ཀྱག། ང་ཏང་ཁ་ཚེ་རིང་རྡོ་རྗེ་ཡོད་ཀྱག། KTA་ཡོད་ཀྱག། ཨེ་པེགས་མ་ལབ་ཆོས་ཚོགས་སི་དབུ་སྐྱོང་ཚང་མ་བཞུགས་ཏེ་ཡོད་ཀྱག། སྐྱོད་པ་སང་ཁོང་ཏེ་ཞུ་ལོན་ཕུལ་ཁན་པ་ཏེ་ནེ་ཁོང་རེ་བ་ཅོས་ཏེ་མགྱོགས་སང་མགྱོགས་ས་MHA་བོ་དེ་ན་བསམ་སྟེ་ཁོང་ཁེ་ཏེ་ན་ངའི་བསམ་པའི་ནང་ཐོ་རེ་སེ་ཏེ་ན་ལེབ་མི་ཐུབ་པ་བསམ་མ་རག། པར་ཏེ་བང་ཏན་ཏན་ཅིག་ང་ཞུ་མི་ཐུབ་པར་ཏེ་ཟུག་ཞིག་ང་དག་ས་གོག་ཞིག་ལོན་ཅིག་ཚོར་ཁན་ནང་བཞིན།